ສະຫວັດດີຄັບຜົມ ຍິນດີຕ້ອນຮັບເຂົ້າສູ່ຊ່ອງໄທຊີເກດແຊນແນວ. ຄລິບນີ້ຊິມາເວົ້າຮອດຈອດເຖິງເລື່ອງລາວຂອງສາວນ້ອຍເພັດບ້ານແພງ. ສະຫວັດດີໄປຍັງແຟນຄລັບ FC ສາວນ້ອຍເພັດບ້ານແພງ, ແຟນຄລັບ FC ຫຼາດນ້ອຍອຸ້ງອິງສູ່ຄູ່ສູ່ຄົນເດີຄັບເດີ. ເວົ້າໄປນຳ ເບິ່ງບັນຍາກາດໄປນຳຄັບພີ່ນ້ອງ. ຫຼັງຈາກທີ່ຫຼາຍຄລິບກໍຊິໄດ້ເຫັນໜ້າຄ່າຕາເນາະ ທາງຊ່ອງໄທຊີເກດແຊນແນວ. ຄລິບນີ້ກໍພາມາເບິ່ງທຳມະຊາດ ຫຼັງຈາກທີ່ຜັດປ່ຽນລະດູມາເປັນລະດູໜາວ. ເບິ່ງສະພາບຄັບ ທ້ອງຟ້າແຈ່ມໃສ. ແດດມື້ນີ້ຖືວ່າຮ້ອນ ຮ້ອນກວ່າຊຸມື້ຢູ່ຄັບ. ເອົາ ຫັນມາເວົ້າຮອດຈອດເຖິງຄັບ ສາວນ້ອຍເຖິງເວລາຕ້ອງປ່ຽນ. ຈັ່ງໃດຈັ່ງວ່າສາວນ້ອຍເຖິງເວລາຕ້ອງປ່ຽນຄັບ? ເພາະຫຼາກຫຼາຍຄະນະເພິ່ນປ່ຽນແປງໄປແລ້ວ. ບໍ່ວ່າຈະເປັນອີສານນະຄອນສິນ, ບໍ່ວ່າຈະເປັນແພຣວພຣາວ, ບໍ່ວ່າຈະເປັນບອຍ ສິລິໄຊ ໃຈເກີນຮ້ອຍ ເພິ່ນໄດ້ປ່ຽນແປງຮູບແບບຂອງການສະແດງ ຂອງການໂຊ ຕັ້ງແຕ່ມື້ຄືນເນາະ ເພື່ອໃຫ້ມັນເໝາະສົມ ເໝາະສົມກັບສະຖານະການ ເຫດການໃນປັດຈຸບັນ. ກໍໄດ້ຮັບຄຳຊົມມາກມາຍຄັບ ຈາກແຟນຄລັບ FC ໄດ້ຮັບຄວາມຮ່ວມມືຈາກແຟນຄລັບ FC ເປັນຢ່າງດີ. ທາງດ້ານເຈົ້າພາບເຈົ້າການເຈົ້າງານເພິ່ນໄດ້ຈັດວາງງານໄວ້ແລ້ວ ກໍບໍ່ອາດຊິຂັດ ບໍ່ອາດຊິຂືນໄດ້ ແຕ່ກໍຕ້ອງເຮັດຕາມຄວາມເໝາະສົມ. ສາວນ້ອຍເພັດບ້ານແພງເຊກເຊັ່ນດຽວກັນຄັບ ຄ່ຳຄືນນີ້ເປັນມື້ແລກແຫກໝານທີ່ຊິໄດ້ປັບປ່ຽນຮູບແບບຂອງການໂຊ. ທາງດ້ານບອສໂຈໄດ້ອອກມາປະກາດຢ່າງທີ່ໄທຊີເກດແຊນແນວໄດ້ເອົາມາເວົ້າໃນຄລິບກ່ອນໜ້ານີ້ເນາະ ປັບປ່ຽນຮູບແບບ ແລ້ວກໍວອນແຟນຄລັບ FC ແຕ່ງໂຕໃຫ້ສຸພາບຮຽບຮ້ອຍ ບໍ່ໃຫ້ສີມັນສູດສາດ ຊິມາໃສ່ສີແດງແປດ ສີເຫຼືອງຈໍໄປຈັ່ງຊັ້ນ ກະເປັນໄປບໍ່ໄດ້ຄັບ. ກໍຕ້ອງໃສ່ໃຫ້ມັນດູເໝາະສົມກັບສະຖານະການ ນະ ປັດຈຸບັນ. ທາງດ້ານໝໍຮ້ອງໝໍລຳເອງກໍຕ້ອງປັບ ກໍຕ້ອງປ່ຽນ ຢ່າງໄຟຈໍ LED ເນາະ ສາວນ້ອຍໄດ້ປຽບຢ່າງໜຶ່ງຄັບ ໄດ້ປຽບຄືຈໍ LED ຫຼາຍ ແລ້ວກໍສາມາດປັບປ່ຽນສາກ ຮູບແບບຕ່າງໆ ໄດ້ແບບງ່າຍດາຍ. ຕອນນີ້ກໍທາງດ້ານບອສໂຈກໍໄດ້ປະສານງານທາງດ້ານ ອ.ພົບ ຫຼື ອາຈານພົບນີ້ລະ ຜູ້ຄວບຄຸມກຣາຟິກບົນເວທີສາວນ້ອຍເພັດບ້ານແພງ ວ່າຊິປັບຮູບແບບໄປຈັ່ງໃດມາຈັ່ງໃດ. ຄ່ຳຄືນນີ້ພີ່ນ້ອງກໍລໍຊົມຄັບ. ເພາະຫຍັງຄັບ ຜູ້ໄດ້ໄປໜ້າເວທີເຮົາກໍຊິໄດ້ເຫັນ ແຕ່ຜູ້ຢູ່ນອກເວທີ ຢ່າງໝູ່ເຮົາເຈົ້າຂ້ອຍກໍລໍຕິດຕາມພາບນິ່ງ ພາບນິ່ງ ບໍ່ມີວິດີໂອເນາະຄັບເນາະ. ເປັນໄປຕາມສະຖານະການ ເປັນໄປຕາມຄຳຮຽກຮ້ອງ ຄຳຂໍຮ້ອງຂອງທາງບອສໂຈ ບໍ່ໃຫ້ບັນທຶກພາບໃນຂະນະທີ່ທຳການສະແດງ. ສາວນ້ອຍເພັດບ້ານແພງເອງກໍບໍ່ໄດ້ບັນທຶກພາບໃຫ້ ເກັບເປັນພາບນິ່ງ ມາເພື່ອຫຍັງຄັບ? ໃຫ້ແຟນຄລັບ FC ໄດ້ເບິ່ງໄດ້ແຍງເປັນຮູບແບບນີ້ນະ. ສ່ຳນີ້ຄັບ ກໍສະແດງອອກເຖິງຄວາມໄວ້ອາໄລຕາມຄວາມເໝາະສົມ. ທາງດ້ານຫຼານ້ອຍອຸ້ງອິງກໍກຳລັງ ຊ່ວງນີ້ກໍກຳລັງເດີນທາງເນາະ ເດີນທາງກໍຄາດ ຕອນອັດຄລິບຢູ່ນີ້ກໍໃກ້ຊິຮອດແລ້ວລະຄັບ ຄື 300-400 ກິໂລຈາກຈັງຫວັດສີສະເກດ. ກ່ອນມາ ການມາງານກໍໄດ້ຝາກປະຊາສຳພັນວ່າ ງານທາງບ້ານໜອງຄູກໍເປັນໄປຕາມເດີມ ກຳນົດເດີມ ດັ່ງທີ່ໄດ້ເວົ້າໄປແລ້ວໃນຄລິບກ່ອນໜ້ານີ້. ກໍຢ່າລືມຄັບ ໄປໃຫ້ກຳລັງແຮງເຊຍແຮງໃຈນຳກັນກັບສາວນ້ອຍເພັດບ້ານແພງ ນະຄ່ຳຄືນນີ້ ຕະຫຼາດນັດຄອງຖົງປະຈັນຕະຄາມ. ມື້ອື່ນກະຊິອາດຊິເປັນມື້ພັກແຮມ ແລ້ວກະມາທາງດ້ານຈັງຫວັດໄຊຍະພູມເນາະ. ພີ່ນ້ອງມິດໝໍແຄນແຟນໝໍລຳກະຖ້າເບິ່ງຖ້າຊົມຄັບ ໃນຊ່ວງນີ້ ຕິດຕາມສະຖານະການເຫດບ້ານການເມືອງໄປນຳ ເວົ້າໄປນຳກະພາພີ່ນ້ອງປ້ອງປາຍຣີແລັກໄປນຳຄັບນີ້ ກັບດາລາປະຈຳຊ່ອງຕົວໃໝ່. ນີ້ຄືລ່າສຸດຄັບ ເຈົ້າສາວກ້ວຍ ກຳລັງຫຼິ້ນ ກຳລັງຫົວ ກຳລັງດື້ຄັບນີ້ ກຳລັງກັດ ເຫັນເກີບລອງເທົ້າຢູ່ໃສກັດ ໝຸ່ນມີຕີແຫຼກເບິດ ພີ່ນ້ອງເອີຍ. ນັ້ນລະ ນັ້ນຄືຂ່າວຄາວ ຄວາມເຄື່ອນໄຫວຂອງທາງດ້ານສາວນ້ອຍເພັດບ້ານແພງ ຕ້ອງມີການປັບປ່ຽນຮູບແບບ ເຫຼົ່າສິລະປິນນັກສະແດງ ກໍຕ້ອງມີການປັບປ່ຽນເລື່ອງການແຕ່ງກາຍ ໃຫ້ມັນເໝາະສົມກັບສະຖານະການໃນປັດຈຸບັນ. ກໍຖືວ່າເປັນການໄວ້ອາໄລແດ່ແມ່ຫຼວງຂອງປະເທດ ເປັນໄປຫຍັງຄັບ? ເນື່ອງຈາກພໍ່ແມ່ ແມ່ເພິ່ນເສຍເນາະ ລູກໆກໍຕ້ອງສະແດງອອກເຖິງຄວາມຮັກຄວາມແພງ ສະແດງອອກເຖິງຄວາມເຄົາລົບ ເປັນໄປຕາມຮີດ ເປັນໄປຮີດຄອງນີ້ລະຄັບ ເຮັດໄປຕາມສະຖານະການບ້ານເມືອງ. ຜູ້ໃດກະ ນະ ຊ່ວງນີ້ກະເສຍອົກເສຍໃຈບໍ່ໜ້ອຍ ແຕ່ຊີວິດມັນກະຕ້ອງດຳເນີນຕໍ່ໄປ ໃນການລ້ຽງຊີບ ລ້ຽງຊີວິດ. ໝໍຮ້ອງໝໍລຳເອງ ຖ້າຢຸດຄັບ ຢຸດງານກະຖືວ່າຊັອດ ເພາະຫາເງິນມື້ຕໍ່ມື້ ຊີວິດລູກໝໍລຳເນາະ ຕ້ອງປາກກັດຕີນຖີບ ເພາະວ່າມັນບໍ່ໄດ້ມີລາຍໄດ້ເປັນເດືອນໆ. ຖ້າຢຸດການຢຸດງານ ລາຍໄດ້ມັນກໍບໍ່ມີ ບາດນີ້ມັນກໍຖືກພັກການພັກງານໄປ ກໍຕ້ອງຕໍ່ສູ້ກັນໄປຄັບ ເປັນກຳລັງໃຈໃຫ້ກັນສຳລັບຄ່ຳຄືນນີ້ ທາງດ້ານຕະຫຼາດນັດອຳເພີປະຈັນຕະຄາມ ຈັງຫວັດປາຈີນບຸລີ. ໄປໃຫ້ກຳລັງແຮງເຊຍແຮງໃຈຫຼ້ານ້ອຍອຸ້ງອິງ ພ້ອມທີມງານຊາວຄະນະສາວນ້ອຍເພັດບ້ານແພງນຳກັນຫຼາຍໆເດີຄັບເດີ. ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ຄັບ. ຢູ່ດີມີແຮງ ຢ່າລືມດູແລສຸຂະພາບເດີຄັບ ອາກາດປ່ຽນແປງ. ພໍ້ກັນຄລິບໜ້າ ສະບາຍດີຄັບຜົມ.